መርሐባ ብኩም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ እለ ሰዓት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና። ከከም መአይዱ እብ አርእስ አክባር እግል ነአስተብዴ። እት አቅሊም ዐንሰባ ፍገሪት እምትሓን ሳምናይ ፈስል ለጌምም ህድግ እት መዲነት ከረን ገብአ። እት እዳረት ደዋዬሕ እምባደርሆ ሙዴርየት ሰረጀቃ መሻርዕ ማይ ሲቶ ወገበይ ረድምየት ደሐረት። ፈርዕ መሕበር ወጠን አዋልድ አንሳት ኤረትርያ አቅሊም ቅብለት በሐር ቀያሕ እት አፍዐበት እጅትማዕ ሰርገላ። ዲብ አክባር ካርጅ፣ አውስትራልያ ወእንዶኔዥያ ናይ ሕበር መትላማድ ዐስከርየት እግል ሊደያ ክምሰልቱ ሐበረያ። ዕልብ 29 ወዕለ ጀው መነዘመት መጅለስ ቅራን እት መዲነት ባኩ አዘርባጃን ከሰታ። ወዴሽ ጫድ 96 አንፋር ሐሽም እርሃብ ቦኮ ሐራም ክምሰል ቀትለ አትአመራ። አርእስ አክባር ታብዑ ጸናሕኩም። ዲብ ተፋሲል አክባር እግል ንትዐዴ። እት አቅሊም ዐንሰባ ፍገሪት እምትሓን ሳምናይ ፈስል ለጌምም ህድግ እት ዮም 8 ኖቨምበር እት መዲነት ከረን ገብአ። ተፋሲል እለ ከበር ምን ዓሽ ዑስማን ንታብዑ። እተ ለከስሶም አጅህዘት ወመጅተማዕ ተዕሊም ለሻረከው ዲቡ ጌማም መስኡል ፈሬዕ ተዕሊም አቅሊም ዐንሰበ ኡስታዝ ክፍላይ ዐንደሚካኤል፣ ፍገሪት ወጠንያይ እምትሓን እግል ደረሰ ሌጠ እንዴ ኢገብእ፣ እግል ኩሎም ዲብ ተዕሊም ለአሻርኮ አጅህዘት ወሰብ ሽርከት ለአከስስ ሰበት ቱ፣ ለህድግ ግረ እላ ለሔሰት ፍገሪት እግል ትሰጀል እግል ልግባእ ለቡ ህድግ እቱ ለረከዘ ክምሰልቱ ሸርሐ። መስኡል ውሕደት እምትሓን ሳምናይ ፈስል ኡስታዝ ሀብተ አስፍሃ እብ ተረቱ፣ ዲባ ርክብት ለህሌት ፍገሪት አሳስ እንዴ ገብአ፣ ዲብ ረውደት ክልኤ ሰነት ለደርሰው፣ ምስል ሐተ ሰነት አው ህዬ ለኢደርሰው ዲብ ልትርኤ ለሔሰት ፍገሪት ክምሰል ሰጀለው እት ሸሬሕ፣ ዮም ዓመት 66 ምእተይት ክምሰል ገልበበው አትአመራ። መመቅርሓይ እምትሓን ሳምናይ ፈስል ኡስታዝ ሓምድ ዑስማን እብ ተረቱ፣ እብ ደረጀት አቅሊም እምትሓን ምነ ወደው 9314 ደረሳይ ለ33.7 ምእተይት ክምሰል ነጅሐው፣ ምስለ ቀደሜሀ ለዐለት ሰነት ልትርኤ ዲብ ሀለ ህዬ፣ እብ 8.3 ምእተይት ክምሰል ናቅሰ ዲብ ለሐብር፣ መጋድዕ ሙደርሲን ወአፍሱል ተድሪስ ክምሰልሁመ ብዝሔ ደረሳ እት አፍሱል መድረሰት ለአሳሰ መራቀበት ወተእሂል ኢሀለዮት ወሕዴና መክተባት ገሌ ምነ አስባብ ናይ ተሪፍ ክምሰልቶም ወድሐ። እት ውዛረት ተዕሊም መስኡለት ፈሬዕ ጌማም ወጠንያይ እምትሓን ዶክቶረት ሐሊመ መሐመድ እብ ተረታ፣ ፍንጌ እምትሓን ለገብእ እምትሓናት ወጠንያይ እምትሓን ለሀለ ፈርግ እንዴ ጨባ ለሔሰት ፍገሪት እግል ትሰጀል ኩሉ ለአከስሱ መትሐሳር እግል ልክደም እቱ ትፋኔት። መሻርከት እብ ተረቶም ዲብ ህግየ እንግሊዝ ወሕሳብ እብ መሰባል እግል ልትከደም፣ መጋድዕ ሙደርሲን ዲብ አወለይት ደረጀት እግል ልትባላሕ መርከዝ ተእሂል ሙደርሲን በህለት ቲቲአይ እብ ድግማን ለልትከሰት እቡ አግቡይ እግል ልትባሰር፣ አክትበት ሐዳይስ ዲበ መጽእ እቱ ወክድ መጥመጦሩ እግል ሙደርሲን ተእሂል እግል ልትሀየብ ለልብል ወብዕድ ረአይ ቀደመው። ሓክም አቅሊም ዐንሰበ ሰፊር ዐብደለ ሙሰ ዲብ ደንጎባ፣ እብ መቅሬሕ ወመባደራት ለሔሰት ፍገሪት እግል ትሰጀል ሰበት ቀድር፣ ኩሉ ለከስሱ እብ መሰባል እግል ልክደም አትፋቀደ። እተ መናሰበት መሰል ሰንያት ላተን መዳርስ ለሳሌ ወመጋርሕ ተጃርበን ለሓክየት ህለያ፣ ዲበ ሐልፈት ሰነት ድራሰት ሰዓ ወዝያዳሁ ለአምጸው 39 ደረሰ ፈዳብያም ህዬ ጃኢዘት ኦርያ ተሀየበው። ነሐምደኪ ዓሽ ዑስማን። ዲብ ብዕድ ከበር ምን ንትዐዴ፣ እት እዳረት ደዋዬሕ እምባደርሆ ምዴርየት ሰረጀቃ፣ መጋድዕ ማይ ሲቶ ወመሕገዝ መዋሰላት እግል ባልሖት እብ ዝያድ 6.7 ሚልዮን ነቅፈ ለሸቃ መሽሩዕ ማይ ወገበይ ረድምየት እት ዮም 10 ኖቨምበር እብ ሓክም አቅሊም ምግብ አሰይድ ፍስሃየ ሀይለ ደሐራ። እታ መናሰበት መስኡለ እዳረት ደዋዬሕ አሰይድ ተክሊት በርሄ፣ እብ ሰዳይት ማሽነሪ ለሸቄት ገበይ ረድምየት ምን አግደ ከጥ አስመረ ከረን እት ከርስ ዐድ ለተአተ 11 ኪሎ ሜትር ለሪማ ለመሽሩዕ ማይ ህዬ ሕፈር ዓያን ማይ ወሽቅየት 14 መርከዝ ተውዜዕ ለሸምል ከምሰልቱ ሐበረ። ሙዲር ሙዴርየት ሰረጀቀ አሰይድ ክፍለማርያም ገብረመስቀል ህዬ፣ ሽቅየት ጽርግያ ወወጀዶት ማይ ሲቶ እት ተጠውር ሙጅተማዕ ምህም ሰበት ቱ፣ ስካን እዳረት ደዋዬሕ እምባደርሆ ለነስአወ መባደረት ብዕዳት ዐዶታትመ እግል ልተበዓ ሀትፋነ። ስካን እተ ሀበዉ ረአይ፣ ለመሽሩዕ ደማን እግል ልርከብ እታ እግሉ ሰርጉሎ ካድም ሰዳይት ለትከስሰ ጅሀት እግል ኢትትፈንተዮም አትፋቀደው። እተ መናሰበት ዶር ፍንቱይ ለአግደው መአሰሳት ሕኩመት ወአፍራድ ሸሃዳት ሐምደ ተሀየባ። እምባደርሆ ምን መዲነት አስመረ 12 ኪሎ ሜትር ራይመት ተ። ፈርዕ መሕበር አዋልድ አንሳት እርትርያ እቅሊም ቅብለት በሐር ቀያሕ፣ ተደቅቦት መሓብር ወተጀሙዕ አዋልድ አንሳት ወምስሉ ለልትጻበጥ ቅደይ እቱ ለረከዘ ህድግ፣ እት ዮም 3 ኖቨምበር ምስል አንፋር መሕበር ወጠን አዋልድ አንሳት እርትርያ ገብአ። መስኡለት ለፈርዕ አሰይደ ጁምዐ ራኪ፣ እተ ሓድር ተይልል መሕበር ወምስል ሰብ ሽርከት ወመትዓዋን ለልትሰርገል ለህለ በርናምጅ አስረቶት ዐዋዲ ዴራይ እተ ክምሰልሁመ ፈዛዐት ወመቅደረት አዋልድ እግል ወቀሎት ለልትሰርገል ለህለ በርናምጅ ለከስስ ተውዴሕ ቀደመት። አሰይደ ጁምዐ እንደ አትሌት፣ መሻረከት አዋልድ እት መጃል ተዕሊም እግል ወቀሎት ጅህድ ሕበር ናይ ኩሎም ጀሃት እብ ዓመት ናይ እዳርይን ህዬ እብ ፍንቱይ ከምሰል ተአትሐዘ ወደሐት። እተ እጅትማዕ ለሐድረያ እብ ተረተን መሻረከት አዋልድ እት መጃል ተዕሊም እግል ተዕቤ ለልትመቃርሕ ጅህድ እግል ልግባእ ሐዳይስ አንፋር እግል ልትነዘመ ህዬ ጅህድ ትሩድ ከም ለአትሐዜ ትፋነያ። ፈሬዕ ኮንፌደሬሽን ሸቃለ ኤረትርያ እቅሊም ግብለት በሐር ቀያሕ እት መጃል መንገፎ እት አካን ሽቁል ለረከዘት መሓደረት ነዘመ። እግል አንፋር መአሰሰት ወራታት ጪወ ወሀይአት ዓሰ ዐሰብ ለተሀየበት መሓደረት፣ እት ወክድ ሽቁል አርዛቅ ጠቢዐት እግል ልትሐፈዝ፣ እግል መንገፎ አርወሐቶም ወመአሰሳቶም እት ብቆት ለከሬ መዋዲት እግል ሸነኮት እተ ከምሰልሁመ መደጋግ እግል ሊደው ለአመመት ተ። መስኡል ለፈረዕ አሰይድ ሑሴን ካልድ፣ መአሰሰት መንገፎ መቅደረት በሸር ለልአክድ አግቡይ እግል ልተብዖ እት ለትፋቅድ ኮንፌደሬሽን ሸቃለ ኤረትርያ እት ነዘሞት ዶሩ ከምሰል ለዓቤ አከደ። እሉ ታብዕ ጸናሕኩም አክባር ቀበት ዐድ ቱ፣ ሐቆለ መትዓደይት እብ አክባር ካርጅ ግንምጸኩም። ነርሕቡ ብኩም እብ ድግማን። ዲብ አክባር ካርጅ ምን ንትዓዴ፣ አውስትራልያ ወእንዶኔዥያ እት ታሪከን ለዐበ ከምቱ ለሸርሐያሁ እብ ዘብጥ ሙባሽር ለተላ ናይ ሕበር መትላማድ ዐስከርየት እግል ሊደያ ከምሰልቱ ሐበረያ። እታ ምን ዮም 13 እስክ 15 ኖቨምበር እት እንዶኔዥያ ለገብእ መትላማድ ዝያድ 2000 ዐስከሪ ወአስላሕ ብዙሕ ለሻርክ እቱ፣ ሰብ መዝ ክልኢተን ለድወል አትአመረው። እትሊ ወክድ እሊመ እተ መትላማድ ለሻርከ ዐባዪ ባክራት ሐርብ አውስትራልያ እት እንዶኔዥያ ከምሰል አቴት ሸርሐ። ለመትላማድ ዕላቀት ዐስከርየት ክልኢተን ለድወል እግል አደቀቦት ከምቱ ልሸራሕ ምንመ ህላ፣ እት ኤስያ እብ ዓመት እት በሐር ግብለታይ ቻይነ ህዬ እብ ፍንቱይ ለዐለ መሻክል ዐስከርየት ወአምን እግል ኢልአክዩ ፈርሀት ህሌት። ምን ሐረስ እሊ፣ ጀምሁርየት ቻይና ላብእተን ድወል ወመንጠቀት እግለ መትላማድ እብ መትሐሳር እግል ልታብዓሁ ከምሰልቱ ሐበረያ። ዕልብ 29ይ ወዕለ ጀው መነዘመት ምጅልስ ቅራን ዮም 11 ኖቨምበር እት መዲነት ባኩ አዘርቢጃን ትከሰተ። እትሊ እግል ክልኤ ሳምን ለልተላሌ ወዕላ ዝያድ 200 ደውለት ለመጽአው ሜርሐት ድወል ወሕኩመት እተ ከምሰልሁመ ወካይል ድወል ሻርኮ እት ህለው። እትሊ ወዕላ ገያደት ሐፋነት ጀው እግል ትትከረዕ ናይ ሕበር እትፋቅ እግል ልፈርሞ ከምሰልቱመ መስኢት ጋብእ እቱ ህላ። እምበል እሊ፣ እት ዐቦት ለልትረከበ ድወል ሰዳይት እግል ትግበእ እግለን እታ ለልአቀድር ናይ መሕበር መትፋሀመት እግል ልብጸሓ ከምሰል ቀድር ወግም ለሀይቦ። ደዓም እት እማራት ዐረብ ለትበጽሐ እትፋቅ ጀው ፈዓልየት እግል ልርከብ እስክ እላ ምስዳር ከም ኢትነስአት ተቃሪር ለአፍህሞ። መሻክል ጀው እግል ልትከረዕ ናይ ሕበር ጅህድ ሰበት ለትሐዜ መደረቱ እት ክል ሖል እት ዘይድ መጽእ ከምሰል ህላመ ህዬ ተቃሪር ለአፍህሞ። ዴሽ ጫድ እተ ሐልፈያ ሰለስ አምዕል እበ ወደዩ ዐመልያት እብ ሑዱ 76 አንፋር ሐሽም እርሃብ ቦኮ ሐራም ከምሰል ቀትለ ተአመረ። እበ ዐመልያት ቦኮ ሐራም ለዐለ እቱ መዐስከር ወመክዘን ከምሰል ደመራ ለሐበረት ውዛረት ድፋዕ ጫድ፣ እብ ዐስሮታት ለልትዐለቦ አንፋር ሐሽም ከምሰል ተሓከረውመ ለአፍህሞ። እተ ሐልፈያ 15 ምን አንፋሩ ከምሰል ቀተለው ወዝያድ 30 ከምሰል ተሓከረውመ ለውዛረት እብ ተውሳክ ሸርሐት። ለዐመልየት ለትገብእ ለህሌት አስክ እለ ጅንስየቶም ለኢደሌት ሱለሓም እት ደንጎበ ወርሕ አክቶበር እት መዐስከር ጫድ እበ አጅረው ህጁም ሐድ አርበዕ ዐስከሪ ሐቆለ ቀትለው ቱ። ሕኩመት ጫድ እታ ህጁም እት ቅብለታይ ናይጄርያ ለልትሐረኩ ቦኮ ሐራም አጅረዩ እግል ልግባእ ከምሰል ቀድር ወግም ካርየት ከምሰል ዐለት ለልትዘከር ቱ። ቦኮ ሐራም እትሊ ወክድ እሊ ምን ናይጄርያ እትሊ ገሌ አውካድ እት ድወል ግዋሬ ጫድ፣ ኒጀር ወካሜሮን ከምሰል ልትሐረኩመ ለልትሸረሕ ህላ። ሓይሳም መተንስየትና አው ሓይሳም መተቅብለትና አክባር እንዴ ደገምና፣ አርእስ አክባር እንዴ ደገምና እግል ንሳረሕ ምንኩም ቱ። እተ አቅሊም ዐንሰባ ፍገሪት እምትሓን ሳምናይ ፈስል ለጌምም ህድግ እት መዲነት ከረን ገብአ። እት እዳረት ደዋይሕ እምባደርሆ ምዴርየት ሰረጀቃ መሽሩዕ ማይ ወገበይ ረድምየት ደሐረት። ፈርዕ መሕበር ወጠን አዋልድ አንሳት ኤርትርያ አቅሊም ቅብለት በሐር ቀያሕ እት አፍዐበት እጅትማዕ ሰርገላ። ምን አክባር ካርጅ፣ አውስትራልያ ወእንዶኔዥያ ናይ ሕበር መትላማድ ዐስከርየት እግል ሊደያ ክምሰል ተሐበረያ። ዕልብ 29 ወዕለ ጀው መነዘመት ምጅልስ ቅራን እት መዲነት ባኩ አዘርባጃን ከሰታ። ዴሽ ጫድ 96 አንፋር ሐሽም እርሃብ ቦኮ ሐራም ክምሰል ቀትለ አትአመራ። እግለ መታብዐትኩም ዲብ ሐምድ ናይ ዮም አክባር ዲብ እለ ተማ።